ଏବେ ଆମେ ବର୍ତ୍ତମାନ ପହଞ୍ଚି ଯାଇଛୁ ଆମର ଗୁନଗୁନିଆ। ଗୁନଗୁନିଆ ନେ ଆଜି ବଜାର ଅଛେ। ବଜାର ବହୁତ ଭିଡ଼ ଅଛେ, କାଏଁଜିର୍ ଲାଗି କି ବଜାର ଏଟା ଦଶହରା ବଜାର, ସେ ଯୋଗୁରୁ ଟିକେ ଭିଡ଼ ଅଛେ। ଆରେ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ବହୁତ ଭିଡ଼ ଅଛେ ଗୁନଗୁନିଆ ବଜାର। ଏବେ ଆମେ ମୋଟେର ନ ଜଷ୍ଟ ପେଟ୍ରୋଲ ପକେଇକିନା ଗୁନଗୁନିଆ ପଲେଇ ଆସ୍ନୁ ନା। ଆଉ ଆଗକେ ଦେଖ କାଣା ହଉଛେ, ଆପଣମାନେ ଆଗାଡ଼ି ଦେଖିପାରବେ କିଛି ଗୋଟେ ରହସ୍ୟ ବାଗିର୍ ମତେ ଲାଗ୍ସି ଇହାଦେ। ଆର୍ ଇଆଡ଼େ ବଜାର କମ୍ପ୍ଲିଟ୍ ହେବା ଲାଗି ଯାଉଛେ। ଆର୍ ଇହାଦେ ଇନ ବଜାର ଖତମ୍। Welcome to ବିଜମରା। ଇହାଦେ ଆମେ ବିଜମରା ପହଞ୍ଚଲୁ। ଆରେ ବିଜମରାର ଯାତ୍ରା ଏନ୍ତା ଅଛେ। ଆଜି ବେଶୀ ମଜା ହିଁ ଆସିଯିବା ଏନ୍ତା ଲାଗ୍ସି ମତେ ତ। ଆମର ବାଇକ୍‌ର ସାମ୍ନାରେ କୁକୁରଟେ ଆସି ଯାଉଥିଲା। ନେକ୍ସଟ ଇଆଡ଼େ ମନ୍ଦିର ଅଛେ, ଆପଣମାନେ ଦେଖିପାରବେ ମନ୍ଦିର, ଦୁର୍ଗା ମନ୍ଦିର, ଯେନ୍ନ କି ଦୁର୍ଗା ପୂଜା ହଉଛେ। Welcome to Baner, ଯେନ୍ଟା କି ଆପଣମାନେ ଆମର୍ କଳାହାଣ୍ଡି ଥି ଗୁଟେ ଜଣାଶୁଣା ଗାଁ ବାନେର୍। ଇନ ବହୁତ ଲୋକ୍ ଜାନସନ୍ ଯେ ବାନେର୍ ନେ ଗୁଟେ ଦଶହରା ହେସି, ଆର୍ ଟିକେ ଭଲ୍ ଆକାରେ ହେସି ବୋଲି। ସରି, କ୍ୟାମେରା ଟିକେ ହଲିଗଲା। ଆମେ ଭିତରକେ ନାଇଁ ଯାଇପାରୁଁ, କାଏଁ ଯେ କି ଆମର୍ ଟାଇମ୍ ନାଇଁନ, ଆର୍ ଆମର୍ ସେମାନେ ବହୁତ କଲ୍ କରୁଛନ୍। ଇଟା ବାନେର୍, ବାନେର୍‌ର ଇଟା ମଲ୍ ଦେଖିପାରବେ ଆପଣମାନେ, ଆର୍ ଇଟା ଏକ୍ଜିଟ୍। ଆପଣମାନକେ ନେକ୍ସଟ ଷ୍ଟପେଜ୍ ଅଛେ ଜୟପାଟଣା, ସେଙ୍କର ଆମେ ରହିକିନା ସେନର୍ ପୂଜା ଆପଣକେ ଦେଖାମା। ଆରେ ଆମେ ପହଞ୍ଚି ଗଲୁ ଇହାଦେ ଜୟପାଟଣା। ଆପଣମାନେ ଜାନିଥିବେ କି ଜୟପାଟଣା ଜଣେ ଜଣାଶୁଣା ଗାଁ, ଆରେ ଜୟପାଟଣା ଗୋଟେ ବ୍ଲକ୍ ହେ ଆମର ଜଣା ଏନ୍ତା। ତ ଇନେ ଆପଣମାନେ ବହୁତ, ମାନେ ରାତିରେ ଆସିଥିଲେ ବହୁତ ବଢ଼ିଆ ଲାଗିଥିତା, କାଏଁ ଯେ କି ଲାଇଟ୍ ଫାଇଟ୍‌ର ବହୁତ ଇଟା ହଉଛେ। ଇଆଡ଼େ ବହୁତ ବର୍ଷା ହେଇଥିବା ବୋଧେ, ଗେଟ୍ ଟିକେ ଦବି ଯାଇଛେ, ଗେଟ୍‌କେ ରିପେୟାରିଂ କରଛନ୍ ତାଙ୍କର ଇ ବାଲେ। କିନ୍ତୁ ନାଇଟ୍ ହେଲେ ନା ଭାଇ ମଜା ଆସି ଯାଇଥିତା। ଦେଖ, ଲାଇଟ୍ ମାନେ ଲାଗିଛେ ଦୁଇ ସାଇଡ୍‌କେ ଲିଚୁ ମାନେ। ଆଉ କାଣା କହେବି ଆପଣକେ, ଜୟପାଟଣାର ତ ବହୁତ ଗୋଟେ ଜଣାଶୁଣା ଗାଁ। ଆର୍ ଇନେ ଭଲ୍ ଏକା କରବେ ଏନ୍ତା ମତେ ଲାଗ୍ସି ଆର୍ ଲାଗୁଛେ ବି। ଆପଣମାନେ ଯଦି ଆସିଛନ୍ ବେଲେ ତ ଜାନିଥିବେ, ଯଦି ନାଇଁ ଆସଲା ବେଲେ ନେକ୍ସଟ ଟାଇମ୍ ଟ୍ରାଏ କରବେ ଆସବା ଲାଗି, ଫୁଲ୍ କୋସିସ୍ କର। ସାଉଣ୍ଡ ଫାଉଣ୍ଡ ବାଜୁଛେ ହୋ। ଗେଟ୍ ବହୁତ ବଢ଼ିଆ ହେଇଛେ, ଆପଣମାନକେ ମୁଇଁ ଦେଖାବି ଗେଟ୍। ଆପଣମାନେ ଗେଟ୍ ଦେଖିଥିବେ, ବହୁତ ବଢ଼ିଆ ହେଇଛେ ଗେଟ୍। ଏଣ୍ଟ୍ରି ନା ଗୋଟେ ଗେଟ୍ ଅଛେ, ଆର୍ ଗୋଟେ ଗେଟ୍ ଏକ୍ଜିଟ୍‌ରେ ଗୋଟେ ଗେଟ୍ ଅଛେ। ଏକ୍ଜିଟ୍‌ର ଗେଟ୍ ବହୁତ ବଢ଼ିଆ ଅଛେ, କାଏଁ ଯେ କି ସେଟା ଜୟପାଟଣା ଆଡ଼େ ମୁହଁ କରିଛେ, ଖାସ୍ କିନା ଜୟପାଟଣା ମନକେ ୱେଲକମ୍ କରବାର୍ ଲାଗି ସେମନକର୍ ଲାଗି ବନା ହେଇଛେ ବୋଧେ। ଦେଖାମି ଆପଣମାନକେ ଯଦି ଦେଖି ପାରବ ବେଲେ। ଟିକେ ଉଲ୍ଟା ହେଇଯାଇଛେ, ପାଖକେ ପହଞ୍ଚଲୁ ନା, ଆପଣମାନକେ ଦେଖାବି, ଟିକେ ରହିଯାଅ। ଆରେ ଜଷ୍ଟ ଟିକେ ଆଗେ ଆସଲ ବେଲେ ଜୟପାଟଣା, ଜୟପାଟଣା ଆପଣମାନେ ବୁଲି ଆସବେ, ଆପଣମାନେ ଦେଖିଥିବେ ଇନ ଗୋଟେ ମହଲଟେ ଅଛେ, ବହୁତ ବିରାଟ ମହଲଟେ, ରୂପେଶ ମେଗା ମହଲ ବୋଲିକିନା ଆପଣମାନେ ଦେଖିପାରବେ ଇନ। ଆର୍ ଆଗକେ ଇନ ଗୋଟେ ବାଇକ୍ ଜୋନ୍ ଅଛେ, ବାଇକ୍‌ରେ ଗାଡ଼ି ଫାଡ଼ି ଦରକାର ଅଛେ ବେଲେ ଆନବ। ଏବେ ଆଗକେ ଯିବା, ରାସ୍ତା ଟିକେ ଭିଡ଼ ଅଛେ, କାଏଁ ଯେ କି ଦଶହରା ଲାଗି। ଆଉ ଆମେ ଆପଣମାନକେ ରାଜା ଘର ତକ୍ ଦେଖାମା ଭିଡ଼ିଓ, ଆପଣମାନେ ଲାଇନ୍‌ରେ ରୁହ। ଯେନ୍ ଭାଇମାନେ ଯଦି ସବସ୍କ୍ରାଇବ୍ କରିଛ, ସେମାନଙ୍କର ଲାଗି ଦିଲ୍ ସେ ସଲାମ। ଆର୍ ଯେନ୍ ଭାଇମାନେ ଯଦି ସବସ୍କ୍ରାଇବ୍ ନାଇଁ କଲାର, ପ୍ଲିଜ୍ ଭାଇମାନେ ସବସ୍କ୍ରାଇବ୍ କରିଦିଅ ୟାର। ଆପଣ ଯଦି ସବସ୍କ୍ରାଇବ୍ ଭଲ୍ ଦେବେ ବେଲେ ଆପଣକେ ଆର୍ ଏନ୍ତା ନୂଆ ନୂଆ ଭିଡ଼ିଓ ଦେମା। ଏଥର ତ ଆମର ଜଷ୍ଟ ଖାଲି ଆମେ ମାନେ ଜୁନାଗଡ଼ରୁ ଆମେ ମୁଖିଗୁଡ଼ା ତକ୍ ଦେଖଉଛୁ। ଆପଣ ଯଦି ଭଲ୍ ପ୍ୟାର ଦେବେ, ଟିକେ ଭଲ୍ ସପୋର୍ଟ କରବେ ବେଲେ ଆମେ ଜୁନାଗଡ଼ରୁ ଆଗକେ ଆର୍ କେନ ଗୋଟେ ଭାବିକିନା ଗୋଟେ ଭଲ୍ ଜାଗା ଗୋଟେ କେନ୍ତା ଲଙ୍ଗ୍ ଟୁର୍ ଗୋଟେ ଯିମା, ବୁଝଲ? ବର୍ତ୍ତମାନ ସାମ୍ନାରେ ଗୋଟେ JCB ଆର୍ ଆମର୍ ରାଜା ହର୍ ଘର୍, ଯିଏ କି ଆମର୍ କଳାହାଣ୍ଡିରେ ଶାସନ କରବାର୍ ରାଜା ଅଛନ୍ ଇନେ। ମୁଇଁ ତ ହେତ୍କି କିଛି ନାଇଁ ଜାନେ ଭାଇ, ଖାଲି ରାଜା ଘର୍ ବୋଲି ଜାନସେଁ, ଆର୍ କିଛି ନାଇଁ କହିପାରେ। ଇଆଡ଼େ ହେଲେ ଗୋଟେ ଏଇଟା ଅଛେ, ଆପଣମାନେ ଦେଖିପାରବେ, ଇଆଡ଼େ ଡ୍ୟାନ୍ସ ଫ୍ୟାନ୍ସ ପ୍ରୋଗ୍ରାମ ହଉଥିବା ବୋଧେ। ଆଣ୍ଡ ଖତମ। ଆମର୍ କ୍ୟାମେରା ବାଲା ଭାଇ ଆଗାଡ଼େ ପଲେଇ ଗଲେ, ଆମେ ଡବଲ୍ ବାଇକ୍ ନେ ଆସିଛୁଁ। ତ ସେ ଜଣେ ଲୋକ୍ ଅଛନ୍ ଆଗାଡ଼େ, ସେମାନେ ପଲେଇ ଗଲେ, ଆମେ ତାଙ୍କର୍ ପଛ୍ ପଛ୍ ଅଛୁଁ। ସେମାନେ ବିଜାର ହେଇଯାଇଥିବେ ବୋଧେ, କାଏଁ ଯେ କି ସେମାନଙ୍କର୍ କିଛି ଇଟା ନାଇଁ ନା। ଏବେ ଆସ୍ବା ସେମାନଙ୍କର୍ ଫେସ୍, ଏବେ ଓଭରଟେକ୍ କଲେ ଆପଣକେ ଦେଖାମା ତାଙ୍କର୍ ଫେସ୍। ଇଆଡ଼େ ଟିକେ ଦେଖ ହୋ ଭାଇ, ଯୋଉ କ୍ୟାମେରାମ୍ୟାନ୍ ଆସୁଛନ୍ ବାଇକ୍ ନୁ, ତାଙ୍କର୍ ବାଇକ୍ ଥି। ଇହାଦେ ଆମେ ପହଞ୍ଚି ଗଲୁ ମୁଖିଗୁଡ଼ା। ଆରେ ମୁଖିଗୁଡ଼ା ନେ ସେ କପଲ୍ ମାନେ ରେଡ଼ି ହେଇକିନା ଅଛନ୍। ଆରେ ଆମେ ଗଲା ପରେ କାର୍ଯ୍ୟକ୍ରମ ଷ୍ଟାର୍ଟ ହେବା ଆମର୍, ଯେନ୍ କି କାର୍ଯ୍ୟକ୍ରମ ମାନେ ଫଟୋ ଉଠା ଉଠି କାର୍ଯ୍ୟକ୍ରମ। ଇଆଡ଼େ ଦୁକାନ ମାନେ ଅଛେ, ଆଗାଡ଼େ ବର୍ଷା ହଉଛେ ବୋଧେ, ମତେ ହେନ୍ତା ଲାଗ୍ସି। ଆଉ ସିଧା ଯିମା ଆମେ। ଆମେ ଏଇଟା ଯେନ୍ କି ଡ୍ୟାମ୍ ଅଛେ, ସେ ରାସ୍ତା ଆଡ଼େ ଯାଉଛୁ ସିଧା ସିଧା। ତାଙ୍କେ ଯାଇକିନା ଜଷ୍ଟ ଟିକେ ଆଗେ କଲ୍ କର୍ମା, କାଣା କହୁଛନ୍ ଯେ, ତାପରେ ଆପଣମାନେ ନେକ୍ସଟ ଦେଖିପାରବେ ଆପଣମାନେ ଆମର୍ ଫଟୋ ଉଠାବାର କାର୍ଯ୍ୟକ୍ରମ। ତ ଇହାଦେ ଆମେ ଯାଉଛୁଁ ମୁଖିଗୁଡ଼ା ପାୱାର ହାଉସ୍, ଆଉ ସେନ ଆମକୁ ୱେଟ୍ କରିଛନ୍ ଆମର୍ ନାଇଁ, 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 ଆଗେ ଖାଇମା, ପରେ କର। ବର୍ତ୍ତମାନ ଆମେ ପାୱାର ହାଉସ୍ ଆଡ଼େ ଯିବା ଲାଗି ବାହାରିଛୁଁ। ଆରେ ପହଞ୍ଚିମୁ ନା? ଆଉ ପହଞ୍ଚିବୁ। ଆଉ ଏପଟେ ଦେଖୁନ୍ ପାୱାର ହାଉସ୍‌ର ନଜାରା। ତ ଇହାଦେ ଆମେ ଖାନା ପାର୍ସଲ ଧରିକିନା ଯାଉଛୁ, ଆଉ ସେନ ପହଞ୍ଚିଲା ପରେ ଖାଏମା। ବିରିୟାନୀ ହେଇଛେ ଭାଇ, ବେଲେ କପଲ୍ ବହୁତ ବଢ଼ିଆ ଲୋକ୍। ଆମର ଯେନ୍ ଅଛନ୍ କପଲ୍ ବାଲେ ବହୁତ ବଢ଼ିଆ ଲୋକ୍ ମାନେ, କାଏଁ ଯେ କି ଆମକେ ବିରିୟାନୀ ଦେଇଛନ୍। ଘରେ ଏଟା ବି ବନେଇକିନା ବନୁନା। ଆହା ହା ହା, ଖାଏମା ଏବେ। ତ ଏଛନ୍ ଆମେ ପାୱାର ହାଉସ୍‌ର ଗେଟ୍‌କେ ପହଞ୍ଚିଲୁ। ଆଉ ଏଟା ହଉଛି ଆମ ପାୱାର ହାଉସ୍‌ର ଗେଟ୍। ଦେଖିଦିଅନ୍, ଇଆଡ଼େ ଯିବା ଲାଗି ମନା ଅଛେ। ତ ଆମେ ଯିବା ଲାଗି ଟିକେ ବୁଲିକିନା ଯିମା। ଆଉ ଏଟା ହଉଛି ମେନ୍ ଯୋଉ କେନାଲ କହେସନ୍, କେନାଲର ମେନ୍ ଜାଗାଟା। ଆଉ ଆମେ ଏ ଉପର ଆଡ଼େ ଯିମା ବୁଲିକିନା। ଆଉ ହେନ ଉପରକେ ଗଲା ପରେ ବିରିୟାନୀ ଖାଏମା, ଆଉ ଖାଇବା ବେଳେ ଦେଖାମା ଟିକେ ଆଉ। ପାୱାର ହାଉସ୍, ଏଟା ଘାଟି ଆରମ୍ଭ ହେଇଛେ। ଆର୍ ଇନ ଖାଏବାର୍ ଲାଗି ନି ବସିଛୁଁ, ସବୁ ଲୋକ୍ ବସ୍ମା ଏବେ, ଟିକେ ପରେ ଖାଏମା। ହାତ୍ ଧୁଆ ଧୁଇ ଚାଲିଛେ। ବିରିୟାନୀ। ବିରିୟାନୀ ପାର୍ସଲ। ଇଛନ୍ ଖାନା ଖାଇକିନା ଆମେ ମୁଖିଗୁଡ଼ା ପାୱାର ହାଉସ୍ କମ୍ୟୁନକେ ବାହାରିଛୁଁ। ଆଉ ଏଟା 5 ନମ୍ବର ଘାଟି ଚଢ଼ୁଛୁଁ। ତ ଆଗକେ ଯାଇକିନା ଦେଖମା ଆମ ଲୋକେସନଟା କାଣା ଅଛେ ଯେ। ଫ୍ରେଣ୍ଡସ୍, ଏଟା ହଉଛେ ନଦୀ ବନ୍ଧ ଯୋଜନା। ବର୍ତ୍ତମାନ ଆମେ ଡ୍ୟାମ୍‌ରେ ଅଛୁ। ଆପଣମାନେ ଦେଖିପାରୁଥିବେ। ଆଉ ଆମ ଯୋଡ଼ି କେନ୍ତା ଲାଗଲା ଟିକେ ଲାଇକ୍, ସେୟାର, କମେଣ୍ଟ ମାଧ୍ୟମରେ ଜଣାଇବେ। ତ ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ ଆମ ସେଟ୍‌କେ, ଗେଟ୍ ଆଉ ସେଟ୍। ଇହାଦେ ଆମର୍ ସଡ଼ୁ ବିରିୟାନୀ ଖାଏବେ, ଏଗ୍, ଆଉ ଆମର୍ ସୁରେଶ ଦା। ଏଟା ମୋ ପ୍ଲେଟ୍ ଆଉ ତ ଇହାଦେ ଆମେ ଅଛୁଁ ମୁଖିଗୁଡ଼ା ପାୱାର ହାଉସ୍‌ରେ। ଆଉ ଏଇଟା ଆମ ଜଣାଚିହ୍ନା ଲୋକ୍, ଆମର ହିରୋ, ବେଦର୍ଦିର ହିରୋ। Hello YouTube partner. ଆଉ ଆମର୍ କ୍ୟାମେରାମ୍ୟାନ୍, ଆମର୍ କପଲ୍ ସିଆଡ଼େ ଅଛନ୍। ଆଉ କାଣା କର୍ମା ବୋ, ମୋବାଇଲ୍ ସୁଇଚ୍ ଅଫ୍ ରହିଯାଇଥିଲା, ସେଥିପାଇଁ ଆଉ ଭିଡ଼ିଓ ଦେଖେଇ ନାଇଁ ପାରଲୁ। ଆଉ ଟିକେ ଟିକେ ବର୍ଷା ବି ହଉଥିଲା। ଟିକେ ଟିକେ ବର୍ଷା ବି ହଉଥିଲା, ତ ଆଗଲି ନିଜେ ବସ୍ନୁ। ନିଜେ ବସ୍ନୁ। ନିଜେ ବଞ୍ଚଲୁ। ପରେ ଏବେ ଲାଷ୍ଟ ସଟ୍‌ଟେ ମାନେ ନଉଛୁ। 10, ମାନେ ଟାଇମ୍ ହେଇଗଲା। ରାତି 10ଟା ହେଇଗଲା। 10ଟା ହେଇଗଲା, ଏବେ ଜଷ୍ଟ ଘାଟିରୁ ଉତରଲୁ, ଭାରି ଏକଲା ଫିଲ୍ ହଉଥିଲା, ଡର ହେଲେ ହଉଥିଲା। କାଁ କରବା, ଆମେ ବୀର ମାନେ ଡରବା ଲୋକ। ବୀର ମାଟିର ଛୁଆ ହେ, କେବେ ଡରବାର ନାଇଁ ଶିଖି। ଆଉ ନେକ୍ସଟ ଭିଡ଼ିଓ ଜଲ୍ଦି ନେଇକି ଆସବି। ତ ଜୟ ଶିବ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଉ ବେଲ୍ ବଟନ୍‌କେ ଆମେ ଯିମା ଦବାମା। Bye bye.